ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକିନା ଥିବେ। ତ ଇଟା ଦେଖନ୍, ମୁଇଁ ମୋର୍ ମା ଘରକେ ଆସିଛେଁ। 4 ତାରିଖ ଦିନ ଥିଲା ମୋର୍ ଭଉଣୀର ଏଙ୍ଗେଜମେଣ୍ଟ। ତ ଇଟା ହେଲା 3 ତାରିଖ ଦିନ ଭିଡ଼ିଓ। ଇଟା ସବୁ ଏଙ୍ଗେଜମେଣ୍ଟ ଲାଗି ସଜାସଜି ଚାଲିଛେ। 3 ତାରିଖ ଦିନ ରାତିର ଭିଡ଼ିଓ ଇଟା ଦେଖନ୍। ଇଟା ଆମେ ସବୁ 3 ତାରିଖ ଦିନ ଆସିଥିଲୁ ନା। ଦେଖନ୍, ଇଟା ସବୁ ଡେକୋରେସନ୍ ଚାଲିଛେ ଷ୍ଟେଜ୍। ଇଟା ଦେଖନ୍, ମୁଇଁ ଭିଡ଼ିଓ ବନଉଥିଲି, ସବୁ ଲୋକ୍ ହାଏ କରୁଛନ୍। ପଛଆଡ଼େ ଯେନ୍ ଉନ୍ନା ଦେଇଛନ୍, ସେଟା ହେଲେ ମୋର୍ ଖୁଡ଼ି। ତାପରେ ଇଟା ଦେଖନ୍, ମୋର୍ ଭଉଣୀ, ଯାର୍ କି ଏଙ୍ଗେଜମେଣ୍ଟ ଅଛେ। ତାପରେ ସିଆଡ଼େ ଯେନ୍ ଅଛେ, ସେଟା ବି ମୋର୍ ଭଉଣୀ। ଦେଖନ୍, ମୁଇଁ ତାକେ ଇଟା ତୋର୍ ମେହେନ୍ଦି ଦେଖାରେ ବୋଇଲାକେ ଦେଖଉଛେ, ଆର୍ ସେଟା ମୋର୍ ଭାଇ। ଆପଣମାନେ ତ ଦେଖିଥିବେ ଆଗର୍ ଭିଡ଼ିଓ ନେ। ଇଟା ବି ମୋର୍ ଗୁଟେ ଭାଇ, ଦେଖନ୍। ତାପରେ ଆର୍ ଗୁଟେ ମୋର୍ ଭାଇକେ ମୁଇଁ ଇଟା ଡାକୁଥିଲି ଆ ବୋଲିକିନା। ହାଏ କରୁଛନ୍ ସମସ୍ତେ ଆପଣମାନକେ। ତ ଇଟା ଦେଖନ୍, ସକାଲ ହେଇଗଲା ନା, 4 ତାରିଖ ଦିନର ଭିଡ଼ିଓ ଇଟା। ତ ଇଟା ଆମେ ସିଆଡ଼ର ଲୋକକେ ୱେଲକମ୍ କରବାର୍ ଲାଗି ଇଟା ମୁର୍ଜ ପକଉଥିନୁ। ମୁଇଁ ଆର୍ ଇଟା ମୋର୍ ଆର୍ ଗୁଟେ ଭଉଣୀ, ଆମେ ଦୁଇ ଜଣ ଇଟା ମୁର୍ଜ ପକଉଛୁଁ ସକାଲୁ। ଦେଖନ୍। ତ ଇଟା ଦେଖନ୍, ଆମର୍ ମୁର୍ଜ ପୁରା କମ୍ପ୍ଲିଟ୍ ହେଇଗଲା। ଫୁଲରେ ଆମେ ଇଟା ୱେଲକମ୍ ଲେଖିଛୁଁ। ଆମର୍ ଇଆଡ଼େ ମାନେ ତ ଏନ୍ତା କରି କରାଯାଏସି। ଏଇଟା ଦୁଇ ଲୋକର୍ ନାଁର ଫାର୍ଷ୍ଟ ଲେଟର୍ ଲେଖା ହେଇଛେ। ଖୁବ୍ ଭଲ୍ ଲାଗୁଥିଲା ସେ ମୁର୍ଜ। ତ ଚାଲନ୍, ମୁଇଁ ଆପଣମାନକେ ଫାର୍ଷ୍ଟରୁ ଦେଖଉଛେଁ। କାଲି ଡେକୋରେସନ୍ ଅଧା ହେଇଥିଲା। ତ ଏଇଟା ଦେଖନ୍, ସେ ଗେଟ୍ ଆମର୍। ଇଟା ଦେଖୁନ୍, ଇଟା ସବୁ ଲୋକକେ ଟିଫିନ୍ ଦିଆ ହଉଛେ। ଇଟା ମୋର୍ ଭଉଣୀ ହାଏ କରୁଛନ୍। ତାପରେ ଇଟା ହେଲେ ମୋର୍ ମାଉସୀ ଗୁଟେ, ତାପରେ ଇଟା ବି ମୋର୍ ଭଉଣୀ ଗୁଟେ। ସମସ୍ତେ ହାଏ କରୁଛନ୍ ଦେଖନ୍। ତ ଇଆଡ଼େ ଯେତ୍କି ବି ଲୋକ୍ ଥିନୁ, ଇଟା ସମସ୍ତଙ୍କେ ଟିଫିନ୍ ଦିଆଯାଉଛେ। ସିଆଡ଼ୁ ଇଟା ନେଇ ଆସବାର୍ ତାଲି। ଦେଖନ୍, ଷ୍ଟେଜ୍ ପୁରା ଏନ୍ତା ଦେଖା ଯାଉଥିଲା। ଏବେ ପୁରା ଡେକୋରେସନ୍ ସରିଗଲା ନା, ବେଲୁନ୍ ନାଇଁ ଲାଗିଥି କାଲି, ଆଜି ଲାଗଲା। ଏଟା ସବୁ ଡିଜେ ମାନେ ଥିଲା, ବାଜୁ ବି ଥିଲା, ହେଲେ ମୁଇଁ ମ୍ୟୁଟ୍ କରିଦେଇଛେଁ। ତ ଚାଲନ୍, କାଣା କାଣା ଟିଫିନ୍ ହେଇଛେ, ମୁଇଁ ଆପଣମାନକେ ଦେଖଉଛେଁ। ଇଟା ଦେଖନ୍, ସିଆଡ଼ର୍ ଲୋକ୍ ଇଟା ପହଞ୍ଚୁଛୁ ନା ବୋଲି ଫୋନ୍ କଲାକେ ୱେଲକମ୍ କରବାର୍ ଲାଗି ଆମେ ସବୁ ଗେଟ୍ ପାଖେ ଆସିକିନା ଜଗିଛୁଁ, ସେମାନକେ ସବୁ ୱେଲକମ୍ କରବାର୍ ଲାଗି। ତ ଆଜିର୍ ଭିଡ଼ିଓଟା ଏତ୍କି ହିଁ। ମୁଇଁ ଆର୍ ବହୁତ କିଛି ସୁଟ୍ କରିଛେଁ, ହେଲେ ନେକ୍ସଟ ଭିଡ଼ିଓରେ ଦେବି। ଗୁଟେ ଭିଡ଼ିଓରେ ଦେଲେ ଲଙ୍ଗ୍ ହେଇଯିବା ଖୁବ୍। ତାପରେ ମୋର୍ ଫୋନ୍ର ଷ୍ଟୋରେଜ୍ ପ୍ରୋବ୍ଲେମ୍ ଲାଗି ମୁଇଁ ଦେଇ ନାଇଁ ପାରେ। ତ ଆପଣମାନକେ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବେ ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ।